ໝາກມ່ວງທີ່ເຫັນນີ້ ທີ່ຈິງແລ້ວນີ້ ກົກ ຫຼືວ່າຕົ້ນມັນນີ້ສູງເຕີບແລ້ວເນາະ ແຕ່ວ່າເພິ່ນ ຫຼັງຈາກປູກໝາກມ່ວງ ຕົ້ນໝາກມ່ວງສູງເຕີບແລ້ວ ເພິ່ນກະມາຂຸດສະນ້ຳຫັ້ນນະ ແລ້ວກະເຮັດ ເອົາດິນມາກອງເຮັດຄັນສະ ຄັນກັ້ນນ້ຳຫັ້ນແຫຼະ ໝາກມ່ວງກໍເລີຍກາຍວ່າເປັນວ່າໝາກມ່ວງເຕ້ຍ ໝາກມ່ວງຕ່ຳ ຈົນຈຸດິນ. ທີ່ແທ້ແລ້ວຕົ້ນໃຫຍ່ສູງແລ້ວເດ້. ນີ້ ທາງນີ້ຊິເປັນສະນ້ຳເນາະ. ຖ້າເຮົາຖ່າຍແຕ່ໝ່ອງນີ້ກະ